ଜୟ ଶ୍ରୀରାମ ଗାଇସ୍, ମୁଁ ଫାଇନାଲି ହାଇଦ୍ରାବାଦକେ ପହଞ୍ଚି ଗଲିନ। ଆଉ ମୁଁ ଆମର୍ ଗାଁରେ ଏକା ନିନ, ମୁଁ ଏନକେ କାମ କରବାର୍ ଲାଗି ଚଲି ଆସିଛେଁ। ଫାର୍ଷ୍ଟ ମୁଁ ବଲାଙ୍ଗୀରକେ ଗନି ଆଉ ଟ୍ରେନ୍ ଚଢ଼ିକି, 30 ତାରିଖ ଟ୍ରେନ୍ ଚଢ଼ିକି ମୁଁ ହାଇଦ୍ରାବାଦକୁ ଆସଲି 31 ତାରିଖ। ତ ଟ୍ରେନ୍ ଭିତରେ ଏତେ ରଶ୍ ଥିଲା କି ମୁଇଁ ଭିଡିଓ ବନେଇ ଏକା ନି ପାରିନିନ, ଫୁଟେଜ କାଢ଼ି ନି ପାରିନିନ। ତ ମୁଇଁ ବହୁତ ଚେଷ୍ଟା କରିଛେଁ ଯେ ଟିକେ ଟିକେ ଭିଡିଓ ବନେଇଛେଁ, ଯେହେତୁ ସେକେନ୍ଦ୍ରାବାଦକେ ପହଞ୍ଚିଲା ବେଲେ ସର୍ଟ ଭିଡିଓ ଗୁଟେ ଗୁଟେ ବନେଇ ପାରିଛେଁ। ତ ମୁଁ ଫାଇନାଲି ସେକେନ୍ଦ୍ରାବାଦରୁ ହାଇଦ୍ରାବାଦକେ ପହଞ୍ଚି ସାରିନିନ। ଆଉ ଇନକେ ମୁଇଁ କାମ କରବାର୍ ଲାଗି ଚଲି ଆସିଛେଁ। ମତେ ଏତେ ଫିଭର ଥିଲା ଯେ ଫିର୍ ବି ମୁଇଁ ଏନକେ କାମ କରବାର୍ ଲାଗି ଆସିଛେଁ। ଦେଖ ଭାଇ, ଆମେ ଗରିବ ଘର ପିଲା ହେ, ହାତ ଚଲଲେ ଖାବାକେ ମିଲସି। ଘରର୍ ଲୋକର୍ ଲାଗି ହିଁ ଘରରୁ ଦୂର ଅଛୁ। ଆକ୍ଚୁଆଲି ମତେ ଏତେ ଫିଭର ହେଇଯାଇଛେ କି ଭାଇ, ମୁଇଁ ଫିର୍ ବି ଏନକେ କାମ କରବାର୍ ଲାଗି ଆସିଛେଁ। ତମେ ବୁଝି ପାରୁଥିବ ମୁଇଁ କେନ୍ତା ଷ୍ଟ୍ରଗଲ୍ କରିଛେଁ। ଯେନ୍ତା ମୁଇଁ ବୋଲି ନି, ବହୁତଟେ ଭାଇମାନେ ଅଛନ୍, ଯେନ୍ ମାନେ ଗରିବ ଘରର୍ ପିଲାମାନେ, ସେମାନେ ଏକା ଜାନିପାରବେ, ଯେନ୍ ମାନେ ଅଛନ୍ କି ହାଇଦ୍ରାବାଦ, କଲକତ୍ତା, ବେଙ୍ଗଲୋର, ତାମିଲନାଡୁ, ବହୁତ ଜାଗାକେ ଅଧା ଲୋକ୍ ଆଏସନ୍, ଇଟ୍ ପିଟବାର୍ ଲାଗି ବି ଆଏସନ୍, ଅଧା କିଏ ଯାଏସି କମ୍ପାନୀ ଲାଗି, ଖାସ୍ ପଇସା ଲାଗି। ଦେଖ ଭାଇ, ମତେ ଏବେ ବି ଇଚ୍ଛା ନି ଲାଗବାର୍ କାମ କରବାର୍ ଲାଗି। ମତେ ଘରକୁ ଯିବାର୍ ଲାଗି ବହୁତ ଇଚ୍ଛା ଲାଗୁଛେ, ଘରକେ ବହୁତ ମିସ୍ ଲାଗୁଛେ। ମୁଇଁ ଇନ ଅଛେ ଯେ ମୋର୍ ମା'କେ ବି ଭଲ୍ ନି ଲାଗବାର୍। ଲେକିନ୍ କାଁ କର୍ମା ଭାଇ, ଗରିବ ଘରର୍ ପିଲା ହେ, କାମ ନି କଲେ ଖାଇବା ହିଁ କିଏ ଦେବା? ତ ଭାଇ, ମୋର୍ ଏତେ ମଜବୁରି ହେଇଯାଇଥିଲା କି ମୁଇଁ ବହୁତ ଜାଗା କଣ୍ଟାକ୍ଟ କଲି। ତ ମତେ ମୋର୍ ଭାଇ ଗୁଟେ ୟାଦ୍ ଲାଗଲା, ଯେନ୍ କି ହାଇଦ୍ରାବାଦରେ ଥିଲେ, ତାହାକେ ମୁଇଁ କଲ୍ କଲି ଆଉ ପଚରାନି କି ଭାଇ, ଖାଲି ଅଛେ କେଁ ଜାଗା ବଇନି। ହଁ, ସେ କହିଲେ କି ମତେ, ହଁ, ତୁ ଆ କହିଲେ। ତାପରେ ମୁଇଁ ଇନକେ ଆସ୍ନି। ଆମେ ଇନ ବ୍ୟାଚଲର୍ ବାଲେ ସଭେ ଅଛୁଁ ଆଉ ଇନ ଆମେ କାମ କରି ଯାଏସୁଁ। ତ ମୁଁ ଆଜି ଆସ୍ନି ଆରୁ ଆଜି କାମ କରି ଯାଉଛେଁ। ତ ସେଥିର୍ଲାଗି ମୁଇଁ ଭିଡିଓ ବନେଇ ଦେଇସି କହିନି, ମୋର୍ ପାଖେ ଟାଇମ୍ ବି ନିନ। ମୋର୍ ଏତେ ମଜବୁରି ଘରେ ହେଇଯାଇଥିଲା ଯେ ମୁଁ ବହୁତ ଜାଗା କାମ ଲିନି ବୋଇଲେ ଆମ ହାଇଦ୍ରାବାଦରେ ଭାଇ ଗୋଟେ ଥିଲେ, ତ ତାହାକେ ମୁଁ ଫୋନ୍ କଲି ଆଉ କହିଲି କି ଭାଇ, ମତେ କାମ ଦରକାର ଅଛି। ହଁ, ସେ ଭାଇ କହିଲେ କି ହଁ, ତୁମେ ଏନକେ ଆସ କହିଲେ। ତ ମୁଁ ସେଠି କାଲି ମୁଁ 30 ତାରିଖ ଟ୍ରେନ୍ ବସିକି ଆଜି ଓହ୍ଲେଇଲି। ଆଉ ମୋ ପାଖେ ଟାଇମ୍ ନଥିଲା, ତ ସେଥିପାଇଁ ମୁଁ ଏବେ ଭିଡିଓ ବନେଇ ଦଉଛି। ଆଉ ଆମେ ଏଥିନୁ ବ୍ୟାଚଲର୍ ଅଛୁଁ, ପାଞ୍ଚ ଜଣ ବ୍ୟାଚଲର୍ ଅଛୁଁ, ଆରୁ ଆମେ ସକାଲେ କାମ କରି ଯାଏସୁଁ। ତ ଭାଇ, ଆମେ ମିସ୍ତ୍ରୀ କାମ କରି ଆଇଛୁଁ ଏନକେ। କଣ କରିବେ ଭାଇ, ପଇସା ଜରୁରତ ଅଛେ, କାମ ନି କଲେ ଖାଇବାକେ ନି ମିଲେ। ତ ଗାଇସ୍, କାଁ କର୍ମା, କାମ ନି କଲେ ଖାଇବାକେ ନି ମିଲେ। ହଁ, ମୁଁ କେନ୍ତା କାମ କରସି ଯେ ତମକୁ ମୁଁ କାମକେ ଗଲେ ଦେଖାମି, କେନ୍ତା କେନ୍ତା କାମ କରସି ଯେ। ଗାଇସ୍, ଦେଖି ପାରୁଥିବ, ଆମେ ସବୁ ବ୍ୟାଚଲର୍ ଅଛୁନ, ତ ଆମେ ଖୁଦ୍ ନିଜେ ଖାନା ବନାବାକେ ପଡ଼୍ସି। ଦେଖି ପାରୁଥିବ, ଭାଇ ମାନେ ଉଠିକି ସକାଲୁ ଖାନା ବନଉଛନ୍। କାଁ କର୍ମା ଗାଇସ୍, ଗରିବ୍ ଘରେ ଜନମ୍ ହେଲେ ତ ଏନ୍ତା ନ, ଆରୁ କାଁ କର୍ମା, ଆମେ ଗରିବ୍ ଲୋକ୍ ତ ଗାଇସ୍। ତ ଦେଖି ପାରୁଥିବ, ଇଟା ଆମର୍ ଦାସେ ଟମାଟର ଆନିକରି କାଟୁଛନ୍, ଖଟା ବନାବେ ଆମର୍ ମାନଙ୍କର୍ ଲାଗି। ଆମର୍ ଇ ଭାଇ ସକାଲୁ ଉଠଲେ ଆର୍ ଆମର୍ ଲାଗି ଆକ୍ଚୁଆଲି ଖାନା ବନାଲେ, ଭାତ ବନାଲେ। ତ ଭାଇ, ହାଏ କରିଦିଅ ଭାଇ। ଓ ଭାଇ, ହାଏ କରିଦିଅ। ହାଏ ଭାଇ। ତ ଶାଗ୍ କଟା ହେଇ ସାରଲାନ। ଭାତ ରନ୍ଧା ହେଇଛେ। ତ ଗାଇସ୍, ଇଟା ଗୋଟେ ଖାଲି ତାର ଗର୍ଲଫ୍ରେଣ୍ଡ ସାଙ୍ଗେ ବେଶୀ କଥା ହଉଥିସିନ ସବୁବେଲେ। ଦେଖିପାରୁଥିବ, ସବୁବେଲେ 24 ଘଣ୍ଟା ଖାଲି କଥା ହଉଥିସିନ ଗାଇସ୍। ସେ ଖଟା ବନେଇଥିଲା, ମୁଇଁ ଶାଗ୍ ରାନ୍ଧନି, ଗୁଟେ ମିର୍ଚା କାଟଲା, ଆର୍ ଜଣେ କେଚୁଛେ ନା ସେ ବନ୍ଧା, ବନେ ବନ୍ଧା ନି, ସେ ଖୁବ୍ ଟେଷ୍ଟ ଲାଗୁଛେ ନା ଖାବାର୍ ଲାଗି। ଖାବ ବୋଲେ ଲାଇକ୍ କର ଆର୍ ସେୟାର କର। ଦେଖିପାରୁଥିବ, ଇଟା ଆମର୍ ଦାସେ ଖାଉଛନ୍ ଏବେ। କେନ୍ତା ଲାଗୁଛେ ହୋ? ତ ଗାଇସ୍, ଆଜି ପାଏନ୍ ବର୍ଷୁଥିଲା, ତ ହେଥିଲାଗି କାମ୍ ବନ୍ଦ ଅଛେ। ମୁଁ କାଲି କାମ୍କେ ଗଲେ ଦେଖାମି ନା ସବୁ କେନ୍ତା କାମ୍।